Tw kliang chơ la ti mơ piu. Khi ka la kha yu lo klong khlaing klong chơ bau nong mơ i. Tw kliang phu cha ti ba dong tw kliang phu cha lơ i. Tw kliang cha khlaing phlo yu ti ma tw kliang phu cha te mue na ti ta tue tha pe ti le ti ya i. Tw kliang cha ma yu ke ye ye ti ma la khau phu phong ba ma dai a ma lơ i a. Chu mu chu ma cho tau cho ta mung mi di la ke mung cha di ke mung na ong no khai pha ba dai i. Ke mung cha ti khai ba ye ta klơ dai lo. Ke mung na kho do mai lơ ni lua ta la kho cha mai mo te ma ba long ma gong klơ dai lo a do. Lơ wi kha da u cha da lu ta di chu phung khong lai pe pe lo. Lung kha ti ni lu ta di klung tha ma lo. Tu a klung ta i nơ la kho no cha da phlong ga wi a gong gai pi gai cha gai sa gai phao lơ chung no la cha ba la nau ti ba chu khai wi klơ lo. Pi no tu si lo. Thong ye da ba ye khlao ni lơ chao no phlo tw kliang phu cha te yu shong na cha ma lo. Ma dao chơ ma kha chơ pho chai bu a wi tha tu o sha ti la ka klung ta khli kho ye i lo. La mai do bu da bu cha cha ong cha o o we da pai i lo. La mai mai ba ong kai ni lơ phlo kham lo kla pe pe lo. I lơ ni kham lo cha ma bu ba chai bu tw kliang a phu a dung yu a ya ma tho a ta ma ma o kha mue lơ i lo. Long ta mya ta no kham lo de phi ong phi o tw kliang phu cha te yu kho lơ la thong khui ya lei chi khui nai kha no thong thai nai thong lei chi khui nai yu a nai nui chi pai thong ya lo. La no bu lo a lo sa che i lo. Tw kliang phu cha te i li thong ba gai la phlo no mi la ga no ong ba ya lo. Chong bu kham lo te yu lơ tw kliang phu cha te a phong khu gi cha ma lo. Kham lo te ti ya tha no cha lơ tw kliang phu cha ti yu thi khong a gong su sa a gong mue ma ni ong le long tha ta mơ te si lo. Chong bu no a ti mai ta a lia phong chơ thai tw kliang phu cha te da lo. Cha o ta pi no tu no po le gi po le gi i mue tw kliang phu cha la ga chai bu ma ba ti ya tha we lo. Ti ya la ti ya no lo ba i lo. I mue thong ye da ba la chong no tw kliang phu cha te a kha yu ke ye ka ti tha thai no ba na na ga bai kha ba na na a due bli a due pla long pha long be ta ta wi pi cha ta bai cha tu da lo. Ta ka thai ta khlo khle a ta bong ma tai thong ma lo. A kha yu du da ta na te lung kha ti ma ti chơ pi lơ a wi du lơ i lo. Ong le ti wi cha da ya lo. No le chai bu cha da la blong yu o ke ye a khu a wi lo no ma da ba ku ta wang di lo. Cha a khu a wi te lơ chung no mue po chu khi le no i ti ya ba ta chai bu yu ni thong a phu a dung te kai phau kai pha ta no gong lo. Tw kliang tau ta ba thi pha ba long pla no mue du da ta na te cha kau pi pi lo. Kho lơ la thong khui ya khui chi li khui chi ye nai no tw kliang phu cha te long pha long pha gong du da ta na te hui du thao thai de ti mơ piu no ta a yu long yi long kha mya ha yu mong lơ i lo. Phu di pli te dung thong ni de ti mơ piu no no ma thai ka lau kong ka lơ i lo. Ti ya ma lu ma dung ni lơ pong ya cha ti cha ba te lơ i lo. Ba ma lu pong ya kha la ma lu pong ya lơ chai o tu klong ti ka ti lơ i lơ u phu ta pi no tu kha su ya ma tai khu tai na ti mue lơ i lo. Thong cha pai pao ta de ti ka ti kla no tw kliang phu cha ti pa we ka ga ka tha si lo. Chong bu kham lo te a kha yu i da ti we tw kliang phu cha te chai the chai tho chai bu wi thong klong long phong ka ti na u na ha ka ti i pa lio lo kwe ti we pi no tu lo. Ba chai ta ta phlo te chai long phong ti ka ti no ga ta wang phu cha te lo kong ka chơ i mue cha o cha cha no phong ti we i mue cha ong cha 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 no phong ti we i. တုကလျၢဖူဆၣ်တဲ ဖုံထီဆဖၢႆဆမၤယို မဘဲတီသိုလဲၣ်နီ လိာ်ဘၣ်လၢအံၤ ဆလီၤကီၣ်ကၣ်ပ့ၤနိသိုဟဲဟဲလီၤ. အံၤအိၣ်ပ့ၤနိသိုလီၤကၠဲးဘူ ယဲယဲကံနံၤ တုကလျၢဖူဆၣ်တဲအံၤလီၤ. တုကလျၢဖူဆၣ်တဲယို အံၤလီၤယွၤလၢခမျၢၣ် နူဖဲချံကျါကၠဲးဘူ စဖိစမံမီၣ်တဲ မလီၤမၤကျီၤလီၤ. ခမျၢၣ်တဲ ဆနဲအီနဲအီ အံၤလအိၣ်လဘၣ်လဘျီ တုကလျၢဖူဆၣ်တဲ အဖၢထၣ်အမုၢ်ဆၣ်လီၤမၤကဲလီၤ. ဘၣ်သတးလီၤသးနီ အခါယို သုကသံသနာ် ဝီပှဲၤအံၤကဲ အံၤနံၤသမီကၠဲးဘူ မဂံနံၤ ခမျၢၣ်အဂီၤသံလကၣ် တုကလျၢအဂီၤနီသံ ဆလံၤထီလံၤထီ မအိၣ်ထီဝ့ၢ်စံလီၤ. အယို တုကလျၢဖူဆၣ်တဲ ကၠဲးလိာ်ဖုံလၢ်နီ ဆအိၣ်သုကသံဆၣ်တဆၣ်ဆၣ်သံ လၢအသံထၢၣ်ကျါ အိၣ်အီဆၣ်တဲလၢကၠိနီ လၢဆဲးသံယါသးဘၣ်ကၠဲးဘူ ခမျၢၣ်တဲ ဒၣ်အသံဂံၢ်အံၤလီၤ. ဆလၢတုကလျၢဖူဆၣ်သံယို မွဲဂဲၤဖးထီ မၢထီဝ့ၢ် လၢခမျၢၣ်ကျါအခုကၠိ ဘၣ်ယိုခမျၢၣ်မ့ၢ်လီၤ. တုကလျၢဆချဲဖျိနီသံ အ့ၣ်ဘၣ်လီၤလၢအအံၤခီၣ် အဖုခီၣ်ကၠဲးဘူ မွဲအါဂၤအဂီၤ ပဒၣ်ဆၢ တုၤဆၢဖံဆၢနီ ဆကိးဝ့ၢ်တုကလျၢလီၤ. အံၤမွဲနီသိကၠဲးဘူ ဖုံထီကၠိဖုံ 11 ဂၤလလွဲ 15 ဟုဂၤလလွဲ ကၠဲးအီဆၣ်သုကသံ မၤအီဆထီဝံထီဖး ဖျိလၢကၠိနီအီၤ မွဲတုကလျၢဖူဆၣ် ဟလိာ်မသံယါနီ အံၤအီနီၣ်ခဲဖးယူၤကၠဲးဘူ အတီၣ်ဖျိထီကျါကျဲလီၤ. သနာ်မၤဒိ ဖျိစဖိအခါယို ပ့ၤလၢအဝံခါအိၣ်သိ ဖုံပီၣ်တၢ် ဖုံအီထိ ဖုံအီဆီၣ် ဒွဲဂဲဒွဲဟီၣ်မွဲလၢအံၤလီၤ. ခမျၢၣ်ဒ့ တုကလျၢဖူဆၣ် ဒၣ်ထဲထဲဝ့ၢ် ဒၣ်ဃွံထဲဝ့ၢ်ဃဲဃဲလီၤ. ခမျၢၣ်ဒ့ တုကလျၢဖူဆၣ် အ့ၣ်ကဲထီ ဆဒၣ်တဆၣ်ဆၣ်ခိ သနာ်တဲအဂဲၤနီ မွဲဆဖျိဂၤလီၤ. ကၠီဘိ တုကလျၢဖူဆၣ်တဲအခါယို ဘၣ်သတးသးဆၣ်မးလီၤ. ခမျၢၣ်ခီၣ် ထံၣ်ဂဲၤခီဂဲၤ ဆတိၣ်နူဒါခိၣ်ဆၣ် တုကလျၢဖူဆၣ်ခီဒီး လီၤလၢလီၤဘၢ လၢအခုအဝံကျါကၠဲးဘူ ဖျိစဖိဆဖုံဖျ့ယို မယဲၢ်ဒဲးဒ့ဖီတၢၣ်နီကျၢၤလီၤ. ထလၢခွဲး လၢနွံနံၤနွံခါဒါအိၣ် ထံၣ်ဝီလိာ်ကနီၣ် သဝီတဲဘၣ်နီၣ်နီၣ် သဝီဖူဆၣ်တဲ လီၤခီဖၢစၢ်အံၤလီၤ. ယလံၤဆၢထဲဆၢခါ ယဒါဒ့မ့ၢ်လီၤ. ဆကိးကိးဖုံနံၤ သုကသံဆၣ်တဲဂိၣ် ဆအီမၢတဲထိၣ်တဝီဖၢလီၤ. သဝီလဖျိနီ ဖသိဖသးအံၤလၢဂံၢ်ဘါ ဆအီမၢတဲဖသး ကျိဖၠါထဲအံၤလပျီဘါ ဆအီမၢမၤပျီဆၢ ခူလိၣ်ခူ လဲၣ်ခူ ကျိတဲအံၤအီၤ ဘ့ၣ်ဆလံၤထီ ဘၣ်ကျိဘၣ်ဝါ မၤဆဘိဆဘၣ် မမီမလၤ မစူမဘၣ်မအိၣ်သိ ဆအီမၢတဲထီဟီၣ်တဲနီစံလီၤ. အံၤအိၣ်ပ့ၤနီသိ မနံၤဆမါအိၣ်တဲလၢကၠိနီ အိၣ်ကံသိသးအံၤသံစံအိၣ် မနံၤဆဘိဒါဆသးလီၤ. တုကလျၢဖူဆၣ်တဲအဂီၤခိၣ်သံ မနံၤထဲခမျၢၣ် ဆနဲအီတဲလပံလခံစံလီၤ. လၢနီၣ်ဘိ လၢမနံၤအီဆၣ် သုကသံလၢကၠိနီ ဒဲးဆလဖုံအသံဘၣ် ဒဲးပာ်အဲၣ်လဲၣ်လီၤသးလီၤ. မွဲဆအိၣ်သးပ့ၤနီသိအသံယါအံၤ ဘၣ်ဆၣ်သးသုကသံယိာ် ပ့ၤမစၢ်လီၤသိ လိာ်ဖုံလၢ်နီၣ်ထိၣ်အဖုံသံ အမူချီ အထဲဖးဒူနီ ဆလဖုံဘၣ်ကၠဲးဘူ အံၤလမွဲဘၣ် ဆလပာ်သံယါသးဘၣ်ကၠဲးဘူ အံၤမွဲဒုဒၣ်သနာ်တဲခိၣ်နီ မသးထိသံဝ့ၢ်မဲခူလီၤ. အံၤမွဲတုကလျၢဖူနီ မဘၣ်ထိၣ်ဝ့ၢ်ခမျၢၣ်တဲ ဆဖယဲကျၢၤဒဲးလီၤ. ဘၣ်လဲၣ်ကၠဲးဘူ ထိၣ်ယဂၢၢ်ဘၣ်လၢဆီနီ သဝီဖူဆၣ်တဲလိာ်ဝ့ၢ် သီဖျိတဲ ဖုံကျီၢ်ဆၢပံပံ ဆအိၣ်အီမၠၣ်အီလပီ ဘၣ်နီၣ်နီၣ် ထိၣ်ဂဲၤလိာ်လီၤသးအံၤ လၢဆအိၣ်ကၠိယူၤ ကဖၢၣ်ကထၣ် ဆၣ်တဲလၢကၠိနီ ပာ်ပျၢ်လီၤဆဲး မွဲဒါဆသးလီၤ. အိၣ်လၢနံၤ သုကသံဆၣ်အိၣ်လၢဂၤ အဝ့ၢ်လိာ်ဖံယၢၤပ့ၤယိာ်သိလီၤ. အခါယိာ် ယဆမါအိၣ် ပ့ၤဟဖျိအီမၢသိ ဘၣ်မၤတဲတဲလီၤ. ခီထဲခါ မွဲဃွံအိၣ်နံၤမွဲအံၤ မလံၤဃွံဖံဖျိနီ ဆဖံလီၢ် ကၠူလဲၣ်ခီလဲၣ် အိၣ်ကၠိယူၤဘၣ်ဒၣ်လီၤ. ပ့ၤအဝ့ၢ်လိာ်နီသိ ဖျိတဝီတဲယိာ် ဖုံဒ့သုကသံအိၣ်နီသဝီလၢအံၤလီၤ. အနီၢ်မွဲဖျိတဲအတၢ်အိၣ်လဲၣ် မဘၣ်မၤသးပ့ၤသံသိလဲၣ် တုကလျၢဖူဆၣ်တဲ မအီတဲဖံပ့ၤသံသိလဲၣ်နီ ဆအိၣ်ခိၣ်ယူၤလီၤယါယါလီၤ. လၢနီၣ်ဘိ ခမျၢၣ်တဲဒါဘၣ်အဖျိအသး ဖိအံၤဖိအူဒၣ်အံၤ တုကလျၢဖူဆၣ်တဲ အီတဲသးကျၢၤ အံၤလဘၣ်ဘၣ်ကၠဲးဘူ မအီယူၤထဲ တုကလျၢဖူဆၣ်တဲနီ မွဲသိကသီ အမူချောင် ဖါဒူဆၣ်သဲနီၣ်လီၤ. ကၠီဘိ တုကလၠၣ်ဖူဆၣ်သဲ မဘၣ်သ့ၣ်ယၣ်ထၣ်နီၣ် မၢလီၤမၢ်သံမၢပျူၤ အ့လန့ၢ်ဘၣ်ကၠဲဘူ တုကလၠၣ်ဆမၣ်ယိာ် ဆအိသၣ်ဂံၢ်အ့လီၤ. ဆမိၣ်မီၣ် ဘ့လလီၤမၢ်ဂုၢ်ဘၣ်သိး ထုံထိုင် ဇန်နဝါရီ 31 သီနီၣ် မုၢ်နံၤဘ့ယိာ်သိး ခၣ်ထီလယၣ် တုကလၠၣ်ဆၢလါ သံမၢပျူၤနီၣ် မလီၤဂၢၢ်ဘၣ်သး တုကလၠၣ်ဖူဆၣ်သဲ ဘ့ၣ်နီၣ်သိးလီၤ. အီ ဆိလါစဲ